ወካልአን ኢርኢነ ግሙራ ዘከመ ዛቲ በውስተ ዛቲ ሀገር። ወገጻ ይመስል ከመ ገጸ ወልዳ ወኮኑ ሰብአ ምስያድ ይትናገሩ በእንቲአሃ ወተሰምዐ በውስተ መራኅብተ ሀገር። ወኮነ ሰሎሜ ትተልዋ ድኅሬሃ ወካልአት አንስት እንተ ይገለብባ ርእሶን በልብስ እስመ ኢትትመየጥ ይእቲ ኀበ ምንትኒ ዘእንበለ ሕማመ ልብ። ወሶበ በጽሐት ኀበ ጎልጎታ ርእየት ጽፉቀ ሰብአ ወእለ ተጋብኡ ሕዝበ ወአሕዛበ ወሠራዊተ ለዘተሰቅለ ዲበ ዕፀ መስቀል ከመ ይርአይዎ። ወኮኑ ብዙኃን እምኵሉ በሐውርት ወአህጉር እለ ተጋብኡ ኀበ ኢየሩሳሌም በእንተ ዝንቱ ወርት ቅዱስ በእንተ ፍሥሐ በግዑ። ወኵሎሙ እመ አምሐረይን ወባርቅ ወሞአብ ወኮበር ወደቂቀ እስማኤል ወኵሉ ሕዝብ እንዘ ይትሰዐቁ በበይናቲሆሙ በእንተ ራእይ ዐቢይ ወመንክር ነዋ ፈጸሙ እከዮሙ ዮም ላዕለ ዝንቱ ብእሲ በዓመፃ። ወካልአን ይብሉ ነዋ ብዙኃተ ዓመታተ ዘነበሩ እንዘ የኀሥሡ ሞቶ ለዝንቱ ብእሲ። ወካልአን ይብሉ ነዋ ቀተሉ ዮም ኃያለ ወጽኑዐ። ወካልአን ይብሉ ለእመቦ ፍትሕ በውስተ ዛቲ ሀገር እምኢኮኑ ይቀትሉ ዘንተ። ወካዕበ ዓዲ ይብሉ ካልአን ዝንቱ ዘለአኮ ንጉሥ በእንቲአሁ ከመ ይረስዮ ንጉሠ ላዕለ ኵሎሙ አይሁድ ወበእንተ ዝንቱ አዘዘ ሄሮድስ ንጉሥ ከመ ይቅትልዎ። ወካልአን ረገምዎ ለሄሮድስ በእንቲአሁ እንዘ ይብሉ ዝውእቱ ተነሥአ ብእሲተ እኁሁ እምቅድመ ይሙት ወረሰዮ ምስኪነ ወኅርቱመ ወነዋ ካዕበ ቀተሎ ለዝንቱ ዘእንበለ ምሕረት። ወድንግልሰ በእንተ ብካይ ወትሕትናሃ ኮነ ገጻ ድኑነ ዲበ ምድር በእንተ ብዙኅ ብካይ ወዐቢይ ጻዕቅ። ወጉባኤ አይሁድ ኢትክል ትርአዮ ለወልዳ ፍቁር ወትቤሎ ለዮሐንስ አይቴ ሀሎ ወልድየ ፍቁር ከመ እርአዮ እስመ ጻዕቅ ውእቱ ዝንቱ ጉባኤ ዐቢይ ከልአኒ ከመ ኢይርአዮ። ወይቤላ ዮሐንስ አልዕሊ አዕይንተኪ ወርእየቶ ወኢኀደገት ሐዊረ በታሕተ ጉባኤ ምስለ ዮሐንስ እስከ በጽሐት ወቆመት ለየማኑ ወኮነት ትሬእዮ እንዘ ውእቱ ውስተ ሕማም። ወሶበ ርእየ አምላክነ ኄር ኀበ ትሕትና እሙ አድነነ አዕይንቲሁ ኀበ ዮሐንስ ወይቤሎ ኦ ብእሲ ዛቲ እምከ። ወይቤላ ለእሙ ኦ ብእሲቶ ዝንቱ ወልድኪ። ወዮሐንስሰ አኀዛ ለድንግል ከመ ይሰዳ ውስተ ቤቱ ወተናገረት ምስሌሁ። ወትቤሎ ድንግል ኅድገኒ ኦ ዮሐንስ ከመ እብኪ ላዕለ ወልድየ እስመ ውእቱ ዘእንበለ እኅው ወእኅት ኢትምሕጠኒ እምኔሁ ፍጡነ ኦ ዮሐንስ። ውእቱሰ አልቦቱ አብ በዲበ ምድር እምከመ ይምነይኩ ኦ ወልድየ ዝንቱ አክሊል ዘዲበ ርእስከ ከመ ይኩን ዲበ ርእስየ ከማከ ወእኩን ወእትዐገሥ ላዕለ ሕማሙ ከማከ። ለእመ ኮነ ፍትሕ ላዕለ ኵሉ እከያት ስቅለት ለምንት ኢሰቀሉከ ኦ ይሁዳ እስመ አንተ ሰራቄ። ወለእመ ኮነ ይደልዎሙ ለእከያት ከመ ያዕርቅዎሙ እምቅድመ ሞቶሙ ለምንት ኦ ይሁዳ ዘኢያዕረቁከ እስመ ሰራቂ ወትሰርቅ ዘኮነ ውስተ አስከሬን። ነጽር ኀሳርየ ዮም ኦ ዮሐንስ ውስተ ዝንቱ ጉባኤ ነጽር ኀበ ትሕትናየ ወሕማመ ልብየ። ኅድገኒ ከመ እጽገብ እምገጹ ኦ ዮሐንስ በዝንቱ ደብር እስመ ኢይሬእዮ ግሙራ ዘእንበለ ዛቲ ዕለት ውስተ ዝንቱ ደብር ማኅደር ለእጓለ ማውታ። ኅድገኒ እብኪ ላዕሌሁ እስመ ውእቱ ምስካቡ ለኢዮብ በሕማሙ እስመ ሕማምየ የዐቢ እምሕማሙ ምስካበ ኵሎሙ ምስኪናን ዛቲ መሬት። ኅድገኒ እጽገብ እምኔሃ እስመ አነ ድክምት ወአልብየ አብ ወእም ወኢሰብእ። እስመ ዝንቱ ላህይ አብዳ ለድንግል እንተ ትቀውም በየማነ ወልዳ ወኮነት ትሄሊ በልባ ወበሕማመ ኅሊናሃ ወኢትትመየጥ ኀበ ዐቢይ ጉባኤ ዘእንበለ ብካይ ባሕቲቱ። ወኮና እለ ይቀውማ አንስት ያኀዝና ዮሐና ብእሲተ ኩዛ ወማርያም መግደላዊት ወሰሎሜ ወውእቶንሰ የሐቅፋሃ ለድንግል እግዝእትነ ወያነሥኣሃ ወኮና ላሃ ጥዑመ እማእከለ ኵሎን አንስት ንጹሓት ወኮና ይበክያ በእንተ ጣዕመ ነገራ። ወካልኣትሰ እምአንስተ አይሁድ እለ ኮና ይሰምዓ ብካያ እንዘ ትበኪ ይትዔየራሃ ወይብላሃ እስመ በቀልነ መጽአ ላዕሌኪ ዮም ምስለ ወልድኪ እስመ በእንቲአኪ ኮነ እምነ ዘእንበለ ውሉድ እም2 ዓመት ዘወለድኪዮ። ወእለ ነበሩ ዓመት እምአይሁድ ምስሌሁ ለሄሮድስ ያጸንዑ ልቦ ከመ ይቅትሎ እስመ ውእቶሙ አመርዎ ለሄሮድስ ከመ ጲላጦስ ያፈቅሮ ለኢየሱስ። ወብዙኃን እምአይሁድ ይብሉ ለእመ ሖርነ ንስቅሎ ይትነሥኡ አሕዛብ ላዕሌነ ወይመስጥዎ እምእዴነ። በምክረ ጲላጦስ ፈኑ ይእዜኒ ኀቤነ ትእዛዘከ ወሥልጣነከ ከመ ንስቅሎ። እስመ አይሁድ ወሀብዎ አምኃ ብዙኃ ከመ ይፈኑ ምስሌሆሙ ሥልጣኖ ወሐራሁ። ወበእንተ ዝንቱ ግብር ወፅአ ጲላጦስ ምስሌሁ በይእቲ ዕለት ከመ ኢይኩን ጸብእ ማእከሌሁ ወማእከለ አይሁድ፣ እስመ ጲላጦስ ወብእሲቱ ያፈቅርዎ ለእግዚእ ኢየሱስ ከመ ነፍሶሙ። ወዘቀሠፎሂ በጥብጣቤ ወዘገብረ ከመዝ ከመ ያሥምሮሙ ለአይሁድ ዐማፅያን ወከመ ያሠኒ ልቦሙ ወይፍትሕዎ ዘእንበለ ሞት። ወእመሰ አእመረ ጲላጦስ ከመ ይሰቅልዎ እምኢወሀቦሙ ወእምኢያብጽሖ ለሞት ውእቱ ምስለ ብእሲቱ ወውሉዱ ወኢያንበረ እዴሁ ላዕሌሁ ግሙራ። አላ በሐሰት አይድዕዎ ለጲላጦስ እንዘ ይብሉ አንተሰ እምከመ ገሠጽኮ ለነ ለዝንቱ ብእሲ ዘጽኑዕ ርእሱ ኢይደክም እንከ ፈውሶ ምነሂ በሰንበት ወንሕነሰኬ ንፈትሖ ወንሰድዶ። ወበዝንቱ ምክንያተ ጽንዖቶሙ ቀሠፎ ጲላጦስ ወመሰሎ ከመ እሙን ቃሎሙ። ወካዕበ እምድኅረ ዝንቱ ኵሉ ንትመየጥ ኀበ ዘቀዳሚ ነገር ኮነት ድንግል ትቀውም በየማነ ወልዳ ዘዮሐንስ ይፈቅድ ይሰዳ ቤቶ ወሖረ ኀቤሃ ወሰአላ ከመ ትሑር ምስሌሁ። ወይእቲሰ ቆመት በብካይ ወገዓር ወሰቆቃው ወናዕቅ። ወተመይጠት ውስተ ሀገር እንዘ ትብሎ ለወልዳ እሰነአለከ ኦ ወልድየ በሰላም ወመስቀል ዘሰቀሉከ ዲቤሁ እሰነአለከ በእንተ ገጽከ ዘምሉእ ብርሃነ ወዘወረዉ ላዕሌሁ ምራቀ። አምኃ ወሰላም ለዕርቃንከ ኦ ንጉሥ ዘኮነ ማእከለ ክልኤ ፈያት። አምኃ ወሰላም ኦ ወልድየ ለልብስከ ክቡር ዘውእቱ እደ ጸላእትከ። አምኃ ወሰላም ኦ ወልድየ ለአክሊለ ሦክ ዘውእቱ ይጼልል መልዕልተ ርእስከ። ዘንተ ወዘይመስሎ ኮነት ድንግል ታስቆቁ ወትናኩ። ወአብጽሕዋ ኀበ ቤተ ዮሐንስ እንዘ ትበኪ ወትግዕር ወኢታረምም ወኢትሁብ ንዋመ ለአዕይንቲሃ እምብዝኀ ብካያ ወሰቆቃዋ። ጸሎታ ወበረከታ የሀሉ ምስለ ኵልነ ሕዝበ ክርስቲያን ለዓለመ ዓለም። ወቡሩክ ፍሬ ከርሥኪ ተፈሥሒ ክርስቶስ ወአምላከ አብርሃም ተፈሥሒ፣ ተፈሥሒ። ይህ ይሻላል። እግዚአብሔር ምስሌኪ። ተፈሥሒ ማርያም፣ ተፈሥሒ፣ እስመ እግዚአብሔር ምስሌኪ፣ ቡሩክ ፍሬ ከርሥኪ፣ አፍቅሮ ወልድኪ ከመ ይስረይ ለነ ኃጣውኢነ። ተፈሥሒ ማርያም ምልእተ ጸጋ፣ ይደልወኪ ምልእተ ጸጋ። ልሳኑ እንዘ ይብል ተፈሥሒ ኦ እግዝእትየ ማርያም ቅድስት ድንግል ዘተሠገወ እምኔኪ እግዚአብሔር ቃል ወወፅአ እምከርሥኪ። ተፈሥሒ ኦ እግዝእትየ ማርያም ዘወፅአ እምኔኪ ኖላዊ ኄር በአማን ዘኀሠሦ ወሶበ ረከቦ ጸርሖ ዲበ መትከፍቱ። ተፈሥሒ ኦ እግዝእትየ ማርያም ድንግል እንተ ብኪ ተበትከ ማእሰረ ሔዋን ማኅሌት እንተ ገደፋ እግዚአብሔር ውስተ ደይ። ተፈሥሒ ኦ እግዝእትየ ድንግል ማርያም ድንግል ወቅድስት እንተ በጽሐኪ እግዚአብሔር እንዘ ይጼዐን ዲበ ደመና በወልዱ አውስቴትኪ። ተፈሥሒ ኦ እግዝእትየ ማርያም ድንግል ዘአስተርአየ እምኔኪ እግዚአብሔር ቃል ዘያአምር ቅዱሳኒሁ። ተፈሥሒ ኦ እግዝእትየ ማርያም ድንግል ዘሠምረ ብኪ እግዚአብሔር ወተወልደ እምኔኪ ቃል ዘንሰግድ ሎቱ ምስለ አቡሁ ወመንፈስ ቅዱስ። ተፈሥሒ ኦ እግዝእትየ ማርያም እሙ አንቲ ለዘሐዋርያሁ ዓለም። ተፈሥሒ ኦ እግዝእትየ ማርያም ድንግል ዘወለድኪዮ ለአማኑኤል ዘዐቀበ ማኅተመ ድንግልናኪ እንበለ ሙስና እምድኅረ ልደቱ። ሰላም ለኪ ኦ እግዝእትየ ማርያም ድንግል እንተ ወለድኪ አምላከ ዘኢይነሠት መሠረተ ማኅፀንኪ። ሰላም ለኪ ኦ እግዝእትየ ማርያም ድንግል እንተ ወለድኪ ንጉሠ ዘኢይትረኀው ወዘኢይትዌለጥ አንቀጸ ማኅተመ ድንግልናኪ ወተሰመይኪ እመ ወአመተ በልደተ መድኃኒነ ቅዱስ። ሰላም ለኪ ኦ እግዝእትየ ማርያም ድንግል እስመ ረከብኪ ሞገሰ እግዚአብሔር ምስሌኪ ጸልዪ ወሰአሊ ለነ ምሕረተ ኀበ ፍቁር ወልድኪ ከመ ይስረይ ለነ ኃጣውኢነ። ተአምሪሃ ለእግዝእትነ ቅድስት ድንግል በክልኤ ማርያም ወላዲተ አምላክ ጸሎታ ወበረከታ ወምሕረተ ፍቁር ወልዳ የሀሉ ምስሌነ ለዓለመ ዓለም። ወይቤሎ እግዚእ ለዮሐንስ ሑር ኀበ ቀባርዮስ ንጉሥ ከመ ትኩን ስምዐ ለኵሉ ግብር ዘርኢከ እምኔየ ወበከመ ገብሩ ላዕሌየ እንዘ ሀለውኩ ዲበ ዕፀ መስቀል። ወእምድኅረ ይቤ ዘንተ መድኅን ለአርባዕቱ ብዙኃን ተሰወረ እምኔሆሙ። ወሶበ በጽሐ ዮሐንስ ፍቁረ እግዚእነ ኢየሱስ ክርስቶስ ኀበ ጢባርዮስ ንጉሠ ሮም ይቤሎ ጢባርዮስ ንጉሥ ለብፁዕ ዮሐንስ አንተኑ ዘትሰመይ ዮሐንስ ፍቁረ እግዚእ? ወባሕቱ ይቤ እንዘ ኢይደልወኒ ሰመየኒ ዘንተ ስመ ወእመ አኮሰ እብል ኦ እግዚእየ ንጉሥየ መኑ ይክል ፈቲሐ ቶታነ አሣእኒሁ እምእገሪሁ ወመኑ ዘይክል እኂዞተ ብርሃን ወኢከሢተ ፀሐይ ወመብረቅ። ወከመዝ ውእቱ በጥበቡ እንዘ ብርሃን ውእቱ አምላክነ በፈቃዱ አትሐተ ርእሶ በእንቲአነ በፍቅሩ ኀረየነ ወረሰየነ አኀዊሁ ወአርዳኢሁ። አማን እብለከ ንጉሥ እስመ ኢፈቀደ ይሠሜየነ አግብርቲሁ ወባሕቱ ሰመየነ አኀዊሁ ወመዋስብቲሁ። ወይቤሎ ጢባርዮስ እንተ ገቢረ ዘንተ ኵሎ ኀየበ ወእፎ እንዘ ወእፎ ይክህልዎ አይሁድ እንዘ አምላክ። ወይቤሎ ዮሐንስ በእንቲአነ ወሕይወተ ከመ የሀበነ እምነቅዐ ማየ ሕይወት ዘውኅዘ እምገቦሁ ማይ ወደም እንዘ አምላክ ውእቱ። ወይቤሎ ብፁዕ ዮሐንስ በፈቃዱ ተሰቅለ ኦ ንጉሥ ወካዕበ እዜንወከ ዘገብረ ተአምረ አመ ትቤሎ እምትቤሎ ኦ ወልድየ ወፍቁርየ እስመ አልቦሙ ወይን ዘያሰትዩ ለአኀዊከ እለ ተጸምኡ ውስተ ምኵራብ። ወይቤላ ኦ ብእሲት ዝንቱ ተአምር ዘይከውን በደኃሪት ዕለት ዘትስእልኒ ወይነ ቱሱሐ በማይ ከመ ይስተዩ እለ ተጸብኡ ውስተ ከብካብ ወአንሰ በደኃሪት ዕለት ርኁቦሙ ዘይጐበየ ዘይከውን ለስርየተ ኃጢአት ዘለዓለም ማየ ወደመ ከመ ይስተዩ እምኔሁ ኵሎሙ ዘላዕለ ምድር ምእመናን። ወዘገብረ በቀዳሚ ነገሩከ ወበደኃሪ ወሀበ በከመ ይቤ። ወይእዜኒ ኦ ንጉሥ አኮ መፍትው ለከመ ትኅሥሥ ማዕምቅተ መለኮት። ወይቤሎ ንጉሥ አንተኑ ውእቱ ዘቆምከ ቅድሜሁ አመ ይሰቅልዎ በህየ? ወይቤሎ አንሰ ጸሐፍኩ ወስምዐ ኮንኩ በኵሉ ዘገብሩ ላዕለ እግዚእነ ኢየሱስ ክርስቶስ እንዘ ሀሎ ዲበ ዕፀ መስቀል። ወይቤሎ ንጉሥ ንግረኒ ዘከመ ሰቀልዎ ወእመሰ ትክል ገቢረ ግበር ሊተ ሥእሎ ዘከመ ርኢከ እንዘ ሀሎ ዲበ ዕፀ መስቀል። ወይቤሎ ወአነ እገብር ለከ በኵሉ ዘገብሩ ላዕሌሁ ኦ ንጉሥ። ዘንተ ወኦ ንጉሥ ውእተ ጊዜ አዘዘ ከመ ያምጽኡ ሎቱ ስቡሐ እብነ ወክቡረ ወሠናየ ረአየ ወገብረ ሎቱ ዮሐንስ በአምሳለ ስቅለተ እግዚእነ ኢየሱስ ክርስቶስ ዘላዕለ እብን ክቡር። ወሶበ ፈጸመ ብፁዕ ዮሐንስ ሥዕሎ ለእግዚእነ ኢየሱስ ክርስቶስ አእተተ ርእሶ ታሕተ ወሰዐመ ሥዕለ ወልደ እግዚአብሔር ሕያው ወጠግዐ ከናፍረ ሥዕል ምስለ ከናፍረ ዮሐንስ ጕንደ ሰዓተ በይእቲ ዕለት። ወንጉሥ ጢባርዮስ ሶበ ርእየ ዘንተ አንከረ ፈድፋደ ወውእተ ጊዜ ጸርሐ ሥዕለ መድኅን ንጉሥኒ ዘይሰምዕ ወኵሎ አሐዱ አሐዱ እምዕደው እለ ይቀውሙ ይሰብሑ እንዘ ይጸርሕ ሥዕል ወይብል ዮሐንስ ፍቁርየ። ወተናገሮ ብዙኀ ነገረ ለዮሐንስ ወእምድኅረ ተናገረ ሥዕል አርመመ። ሶበ ርእየ ንጉሥ ዘንተ ተአምረ ተንሥአ ወሰዐመ ርእሶ ለዮሐንስ ቅዱስ ረድእ ወይቤሎ አማን አንተ ረድኡ ለክርስቶስ ዘበአማን። ወእምድኅረ ይቤሎ ንጉሥ ዘንተ ሰዐመ ሥዕለ ወልደ እግዚአብሔር ዘሰአለ ቅዱስ ዮሐንስ ወሰገደ ሎቱ ወአቀሞ ኀበ ምድረ ሮም። ወለብፁዕሰ ዮሐንስ ጸገዎ ንጉሥ አምኃ ብዙኀ ዘመንክር ወኢፈቀደ ይንሣእ እምኔሁ ወኢምንተኒ። ወሶቤሃ ወፅአ ገዳመ እንዘ ይምህር ጾረቶ ደመና ብርህት እስከ አብጽሐቶ ኢየሩሳሌም ኀበ አግብርት ወይቤሎሙ ሰላም ለክሙ ወዜነዎሙ ኵሎ ዘኮነ። ወአግብርትሰ ሰሚዖሙ ዘንተ ወደስዎ ለእግዚአብሔር ወበእንተ ዕበየ ተአምሪሁ ዘይትገበር ውስተ ኵሉ መካን። ወሶቤሃ አርድእት ሐዋርያት ብፁዓን ተማሀሩ በበይናቲሆሙ ዘከመ ረሰየነ ድልዋነ ንርአዮ ለፍቁር ዮሐንስ ከመ ይረስየነ ካዕበ ንርአያ ለእመ ኵልነ ንጽሕት እግዝእትነ ቅድስት ድንግል በክልኤ ማርያም ወላዲተ አምላክ። ወእምድኅረ ይቤሉ እሙንቱ ዘንተ ናሁ እግዝእትነ ቅድስት ድንግል በክልኤ ማርያም ወላዲተ አምላክ ወረደት እምሰማይ በውዳሴ ዘኢይትከሀል ይትነገር ወቆመት ቅድሜሆሙ። ወሶበ ርእይዋ ፈርሁ ወደንገፁ ወወድቁ ታሕተ እገሪሃ ወኮኑ ከመ አግብርት። ወይእቲሰ አኀዘት እደዊሆሙ ለዮሐንስ ወለያዕቆብ ወአንሥአቶሙ ቅድመ ወእምድኅረዝ አንሥአቶሙ ለኵሎሙ ሐዋርያት ወአሰሰለት እምኔሆሙ ፍርሃተ ወዜነወቶሙ ምስጢራተ ዘመንግሥተ ሰማያት። ርእዩኬ ፍቁራንየ ፍቅረ እግዝእትነ ማርያም ዘረድአቶሙ ይእቲ ለነቢያት ወለሐዋርያት ወለሰማዕታት ወለኵሉ እጓለ እመሕያው ይጽድቅ ይትከብር ይረክብ ረድኤተ በከመ ጽብሑ አርድእት ይርአዩ ኪያሃ ወይንሥኡ በረከታቲሃ። ጸሎታ ወበረከታ የሀሉ ምስለ ኵልነ ሕዝበ ክርስቲያን ለዓለመ ዓለም። ሃሌሉያ። ማርያም አድኅንነ በተአምርኪ። ወላዲተ አምላክ ማርያም ዘተሳውር ሩካቤ ዘአቅረብኩ ለኪ ዘካርየ ይባቤ ፈትቲ እሙ በረከተ አቡኪ ሙሐዘ ከርቤ። ስብሐት ለኪ ማርያም፣ ስብሐት ለኪ ማርያም፣ ስብሐት ለኪ ማርያም፣ ስብሐት ለኪ ዐዘቅተ ወይን ገብሩ ቍርባነ አምልኮ ሥጋሁ ውስተ አመ ያጋብኡ ለንስሐ ስቡሓን አራኅ። ወሰቀልዎ ምስለ እግዚእ ኢየሱስ ክልኤተ ፈያተ ለአሐዱ ስሙ ጥጦስ ለዝንቱ ሰቀልዎ በየማኑ ወስሙ ካልኡ ዳርክስ ወለዘሰቀልዎ በጸጋሙ። ወሶበ ነሥኡ እምኔሁ አልባሲሁ ለእግዚእነ ተዓጽዉ ሐራ ላዕሌሆሙ ከመ ይትፈጸም ቃለ ዳዊት ነቢይ ዘይቤ ተካፈሉ አልባስየ ለርእሶሙ ወተዓጸዉ ዲበ ሐራዝየ። ወይቤሎ ለእግዚእነ ፈያታዊ ዘስሙር በጸጋም እመሰ ወልደ እግዚአብሔር አንተ አድኅን ርእሰከ ወኪያነኒ አድኅነነ። ወገሠጾ ፈያታዊ ዘስሙር በየማን ወይቤሎ አርምም ለነሰ በእንተ ጌጋይነ ተሰቀልነ ወለዝንቱሰ ብእሲ አልቦ ኃጢአት ወጌጋይ። ወሶበ ይቤ ዘንተ ከፈተ አዕይንቲሁ ወርእዮ ለእግዚእነ ኢየሱስ እንዘ ይነብር ዲበ መንበረ ስብሐቲሁ ውስተ ሰማያት ወመላእክቲሁ ይሴብሑ ኀቤሁ። ወሶበ ርእየ ዘንተ ከሠተ አፉሁ ወይቤሎ ለእግዚእ ኢየሱስ ተዘከረኒ እግዚኦ አመ ትመጽእ በመንግሥትከ። ወይቤሎ እግዚእ ኢየሱስ ክርስቶስ ናሁ እደልወከ ትርአይ ክብርየ ወስብሐትየ። አማን እብለከ ከመ ዮም ትሄሉ ምስሌየ ወምስለ ትሑር ውስተ ገነተ ተድላ። እስመ ናሁ ወሀብኩከ ሥልጣነ ከመ ታርዑ አናቅጺሃ ወለእመ ርኢኮሙ ለመላእክት ኢትፍራህ እምባሕረ እሳት እንተ ተሐውር ዲቤሃ እስመ ኢትክል ከሊኦተከ። አእምር ከመ ዮም ትሄሉ ምስሌየ ህየ ወትቀድም ወትቀድሞ ለአዳም ፈዊአ ውስተ ገነት። ወእምዝ ይቤሎ ኦ ጥጦስ እስመ ዮም ተፈጸመ ነገርየ ወእቤለከ በውስተ ፍኖተ ግብፅ ሣህሉ ወምሕረቱ የሀሉ። ሊቅነ ወበትንሣኤከ ቅድስት ንሰብሕ ኵልነ። ሊትነ ወለትንሣኤከ ቅድስት ንሴብሕ ኩለነ ይእዜኒ። ወለትንሣኤከ ቅዱስ ንሴብሕ ኵልነ። ቀነዉኒ። ዘዮሐንስ ዘማቴዎስ። ወእምዝ መሠራታ ሐራ ነሥእዎ ለእግዚእ ኢየሱስ ምኵናን ወአስተጋብኡ ማኅለቆሙ ወአሽተቱ አልባሲሁ ወአልበስዎ ገለመዳ ዘለይ ወዘፈሩ አክሊለ ሦክ ወአሰቀስዎ ውስተ ርእሱ ወአኀዝዎ ወአኀዝዎ ኅልበተ ውስተ የማኑ ወአሰረጉ ቅድሜሁ ወተሣለቁ ላዕሌሁ ወይቤልዎ በሐ ንጉሠ አይሁድ ወይወድቁ ላዕሌሁ ወይቈርዕዎ ርእሶ በኅልበት ወተሳለቁ ላዕሌሁ ሰቀልዎ ውእተ ገለመዳ ወአልበስዎ አልባሲሁ ወወሰድዎ ይስቅልዎ። ወእንዘ ይወፅኡ ረከቡ ብእሴ ቀሬናዊ ዘስሙ ስምዖን ወአወፅዎ ይጹር መስቀሎ። ወበጺሖሙ ብሔረ ዘስሙ ጎልጎታ ትርጓሜሁ ቀራንዮ ወሀብዎ ይስተይ ቢሐ ወይን ምስለ ሐሞት ድሙረ ወፂእዎ አበ ሰትየ። ወእምዝ ሰቀልዎ ወተካፈሉ አልባሲሁ እንዘ ይትዐዘቡ ከመ ይትፈጸም ዘተነግረ በነቢይ ዘይቤ ተካፈሉ አልባሲየ ለርእሶሙ ተዐፀዉ ዲበ ዐራትየ ወነበሩ የዐቅብዎ ህየ ወአንበሩ መልዕልተ ርእሱ ጽሒፎሙ መጽሐፈ ዘበጌጋዩ ዘይብል ዝውእቱ ንጉሦሙ ለአይሁድ ኢየሱስ። ወእምዝ ሰቀሉ ምስሌሁ ክልኤቱ ፈያት፣ አሐዱ በየማኑ ወአሐዱ በፀጋሙ። ወእለ የኀልፉ ይጸርፉ ላዕሌሁ እንዘ የሐውጹ ርእሶሙ ወይብሉ፣ ኦ ዘይነሥቶ ለቤተ መቅደስ ወየሐንጾ በሣልስት ዕለት አድኅን ርእሰከ እመሰ ወልደ እግዚአብሔር አንተ ረድ እመስቀልከ። ወከማሁ ሊቃነ ካህናት ህየ ይሳለቁ ላዕሌሁ ጸሐፍት ወሊቃውንት እንዘ ይብሉ፣ ባዕደ አድኀነ ወርእሶ ኢይክል አድኅኖ እመ ንጉሠ እስራኤል ውእቱ ለይረድ ይእዜ እመስቀል ወንእመን ቦቱ። ዘተአመነ በእግዚአብሔር ናሁ ይእዜ ያድኅኖ እመ ይፈቅዶ እስመ ይብል ወልደ እግዚአብሔር አነ። ወከማሁ ፈያትኒ እለ ተሰቅሉ ምስሌሁ ይዘነግዕዎ። እም6 ሰዓት ጸልመ ኵሉ ዓለም እስከ 9 ሰዓት።